ມັນກະຈະບຸ ລາບເປັດເນາະ ນີ້ ລາບເປັດນີ້ ຕົ້ມນ້ຳນີ້ ນີ້ ແກງບິກໜ່ວຍ ມີຜັກ ມີໝາກຖົ່ວ ແຊບໆ ພີ່ນ້ອງ ຂຶ້ນໄປກ່ຽວເຂົ້າເນາະ ອາຫານຍາມເພນ ນີ້ບໍ່ມີຊາມ ນີ້ຄັບ ຄຶ້ມໆ ຟ້າຄຶ້ມຝົນເນາະ ຝົນຕົກແນ່ ຕົກແນ່ ແຕ່ວ່າງານໃນເນາະ ຫາເປັດມື້ນີ້ ນີ້ໆ ເນາະ ໂອ້ຍ ເນາະ ມັນເຜັດຈັງວະ ເນາະ ແລ້ວແມ່ກໍມາເຂົ້າ ມີຄົນຂະຫຍັນເນາະ ແມ່ສັ່ງເຂົ້າ ເອົາ ພີ່ນ້ອງ ຕົ້ມເປັດ ຕົ້ມເປັດ ເອົາກັບກຸບກັບ ອາຫານເພນ ອາຫານເພນ ຕອນນີ້ຈະເຊົາແລ້ວ ສອງບ່າວໂຊຍ ສອງບ່າວໂຊຍ ອັນນັ້ນ ເໝືອນເດີມ ໝົດແລ້ວບໍ່ບວງ ນີ້ ເນຍ ແຊບກວ່າເນາະ ຕອນໃຫຍ່ ເຮັດນ້ອຍໆ ບໍ່ຄັກ ບໍ່ມີຫວານ ໃສ່ນ້ຳເສືອ ຕົງແລ້ວບໍ່? ຕົງແລ້ວ ໃສ່ກັນເຍອະ ໄປຫາກິນເຂົ້າວົງ ແລ້ວກໍມາຮອດ ຈັກນາທີແລ້ວເວີຍ ເຂົ້າມັນບໍ່ແຫ້ງແລ້ວ ບົດອີກແລ້ວ ແຫ້ງ ລົມເລີຍເຈົ້າ ແຫ້ງ ລົມໄໝ? ອາກາດຮ້ອນເນາະ ຕາຍແລ້ວ ເຂົາໄປເວັນນີ້ ມັນຊິຫ່ຽວ ມາຕັດໄປ ລາບເປັດທຸກຄົນ ລາບເປັດ ລາບເປັດ ກິນຕໍ່ ຕໍ່ ກິນໜ້ອຍ ກິນໜ້ອຍ ໂອ້ ຄາວເລີຍ ຕັກ ແມ່ນາງມັກຂະໜາດ ໄວ້ ຕ້ອງໄດ້ແປ້ງຄັກນະ ເອົາເລື່ອງນັ້ນຕ້ອງໄດ້ ຜັກເທິງບໍ່? ເທິງແລ້ວ ມັນ ຈະມັນເຫຼືອງ ດຽວເຂົາປູກເອງ ເດືອດນົວໜ້ອຍນະ. ແລ້ວກໍຍົກໃສ່ກ້ອງຫັ້ນຕິ ແລ້ວກໍເອົາລົງ ແຊບຂະໜາດເດີ ມັກຢູ່ບໍ່ເປື້ອນ ຈ່ອງບໍ່ໄດ້ຕົ້ມນະ ຈ່ອງ ຈ່ອງ ໝົດແລ້ວ ບໍ່ເບິດ ເພິ່ນຢ້ານເມົາອີກວ່າ ຄຳນ້ອຍໄປນີ້ ເອົາໄປ ເອົາ ເລື່ອງຈະລະໝາດບໍ່? ເພິ່ນແຈ້ງຊື່ ໃຊ່ ມັນໜ່ວຍໃສ່ຕົ້ມ ບໍ່ເຄີຍເຫັນກົບມັນໄປເບິ່ງແລ້ວ ໄງ ນີ້ຊື່ໆ ບໍ່? ນີ້ຊື່ ບໍ່ໄດ້ຍິນຊື່ເລີຍ ເຫັນແຕ່ໃບມັນ. ມັນກໍຄື ມັກຄືຍັງແກງຈັ່ງຊີ້ ມັກໃສ່ແກງເຫັດປວກ ແກງເຫັດມັກນະ ຫົວໜູນະ ພໍແລ້ວແມ່ນຕິກ ກໍຕໍ່ ຜັກກອບມາ ໂອ້ຍ ຕົວນັ້ນ ວ່ານີ້ ຄືນນີ້ພວກນັ້ນກະເຮັດກະຄ້າງກ່ອນ